ܐܓܪܬܐ ܕܦܘܠܘܣ ܫܠܝܚܐ ܩܕܡܝܬܐ ܩܐ ܩܘܪ̈ܢܬܝܐ، ܩܦܠܐܘܢ ܕ7. ܒܘܬ ܡܢܕܝܢ̈ܐ ܕܟܬܒ ܠܘܟܘܢ ܐܠܝ ܒܐܡܪܐ ܝܘܢ، ܨܦܝܝ ܝܠܗ ܕܐܢܫܐ ܠܐ ܕܩܪ ܒܒܟܬܐ. ܐܝܢܐ ܣܒܒ ܐܝܬ ܙܢܝܘܬܐ، ܟܠ ܓܒܪܐ ܗܘܐ ܠܗ ܒܟܬܐ ܕܓܢܗ، ܘܟܠ ܒܟܬܐ ܓܒܪܐ ܕܓܢܗ. ܫܒܘܩ ܓܒܪܐ ܬܡܡ ܘܠܝܬܗ ܠܟܣ ܒܟܬܗ، ܘܗܕܟܐ ܐܘܦ ܒܟܬܐ ܬܡܡܐ ܘܠܝܬܗ ܠܟܣ ܓܒܪܗ. ܒܟܬܐ ܠܝܬ ܠܗ ܫܘܠܛܢܐ ܥܠ ܦܓܪܐ ܕܓܢܗ ܐܠܐ ܓܒܪܗ. ܗܕܟܐ ܐܘܦ ܓܒܪܐ ܠܝܬ ܠܗ ܫܘܠܛܢܐ ܥܠ ܦܓܪܐ ܕܓܢܗ ܐܠܐ ܒܟܬܗ. ܠܐ ܚܣܟܝܬܘܢ ܚܕ ܡܢ ܗܘ ܐܚܪܢܐ ܐܠܐ ܒܨܒܝܢܐ ܕܬܪܘܟܘܢ، ܘܩܐ ܚܕ ܡܬܚܐ ܟܪܝܐ، ܕܕܒܚܝܬܘܢ ܓܢܘܟܘܢ ܠܨܠܘܬܐ. ܗܝܓܗ ܡܢܕܪܫ ܬܝܡܘܢ ܠܐܘܕܠܐ ܕܠܐ ܓܪܒ ܠܘܟܘܢ ܣܛܢܐ ܟܕ ܠܐ ܡܨܝܬܘܢ ܚܡܠܝܬܘܢ. ܒܐܡܪܐ ܝܘܢ ܐܗܐ ܒܝܗܒܠܬܐ ܕܦܣܣܐ، ܠܐ ܒܝܗܒܠܬܐ ܕܦܘܩܕܢܐ. ܒܥܝܢ ܗܘܐ ܕܟܠܝܗܝ ܐܢܫ̈ܐ ܗܘܝ ܗܘܘ ܐܝܟ ܕܝܝ، ܐܝܢܐ ܟܠ ܐܢܫܐ ܐܝܬ ܠܗ ܡܘܗܒ̈ܬܐ ܕܓܢܗ ܡܢ ܐܠܗܐ، ܚܕ ܐܝܬ ܠܗ ܡܘܗܒܬܐ ܕܓܢܗ، ܘܗܘ ܐܚܪܢܐ ܗܝ ܡܘܗܒܬܐ ܐܚܪܬܐ. ܒܐܡܪܐ ܝܘܢ ܠܐܢܫ̈ܐ ܕܠܐ ܝܢܐ ܓܒܝܪ̈ܐ ܘܠܐܪ̈ܡܠܝܬܐ، ܕܨܦܝܝ ܝܠܗ ܕܗܘܝ ܐܝܟ ܕܝܝ. ܐܝܢܐ ܐܢ ܠܐ ܡܨܝ ܕܒܩܝ ܠܗ ܓܢܝܗܝ، ܫܒܘܩ ܓܒܪܝ. ܣܒܒ ܒܘܫ ܨܦܝܝ ܝܠܗ ܠܓܒܪܐ ܡܢ ܠܩܝܕܐ ܒܫܗܘܬܐ. ܘܠܐܢܝ ܕܝܢܐ ܓܒܝܪ̈ܐ ܒܝܗܒܐ ܝܘܢ ܐܗܐ ܦܘܩܕܢܐ، ܐܝܢܐ ܠܐ ܝܘܢ ܐܢܐ ܒܝܗܒܐ ܐܠܐ ܡܪܢ، ܕܠܐ ܦܪܫܐ ܒܟܬܐ ܡܢ ܓܒܪܗ. ܐܝܢܐ ܐܢ ܦܪܫܐ ܡܢܗ، ܠܐ ܓܒܪܐ، ܝܢ ܣܙܓܪܐ ܥܡ ܓܒܪܗ. ܐܘܦ ܓܒܪܐ ܠܐ ܫܒܩ ܠܒܟܬܗ. ܠܐܢܝ ܐܚܪ̈ܢܐ ܒܐܡܪܐ ܝܘܢ ܐܢܐ، ܠܐ ܡܪܢ، ܕܐܢ ܐܝܬ ܚܕ ܐܚܘܢܐ ܕܐܝܬ ܠܗ ܒܟܬܐ ܠܐ ܡܗܘܡܢܬܐ ܕܒܥܝܐ ܕܚܝܐ ܥܡܗ، ܠܐ ܪܦܐ ܠܗ. ܘܐܢ ܐܝܬ ܒܟܬܐ ܡܗܘܡܢܬܐ ܕܓܒܪܗ ܠܐ ܝܠܗ ܡܗܘܡܢܐ ܘܒܥܐ ܕܚܝܐ ܥܡܗ، ܠܐ ܪܦܝܐ ܠܗ. ܣܒܒ ܓܒܪܐ ܠܐ ܡܗܘܡܢܐ ܦܝܫܐ ܝܠܗ ܡܩܘܕܫܐ ܒܝܕ ܒܟܬܗ ܡܗܘܡܢܬܐ، ܘܒܟܬܐ ܠܐ ܡܗܘܡܢܬܐ ܦܝܫܬܐ ܝܠܗ ܡܩܘܕܫܬܐ ܒܝܕ ܓܒܪܗ ܡܗܘܡܢܐ. ܘܐܢ ܠܐ ܗܘܝܐ ܗܘܐ ܗܕܟܐ، ܝܠܘܟܘܢ ܛܡܐ̈ܐ ܒܬ ܗܘܝ ܗܘܘ، ܐܝܢܐ ܒܐܗܐ ܩܘܕܫܐ ܝܢܐ. ܐܝܢܐ ܐܢ ܚܕ ܕܠܐ ܝܠܗ ܡܗܘܡܢܐ ܘܒܥܐ ܫܒܩ، ܫܒܘܩ ܕܥܒܕ ܗܕܟܐ. ܓܒܪܐ ܡܗܘܡܢܐ ܝܢ ܒܟܬܐ ܡܗܘܡܢܬܐ ܠܐ ܝܢܐ ܐܣܝܪ̈ܐ ܒܐܢܝ. ܐܠܗܐ ܩܪܝܢ ܝܠܗ ܕܚܝܚ ܒܫܠܡܐ. ܕܐܟܝ ܝܕܥܬ ܝܐ ܒܟܬܐ ܐܢ ܒܬ ܦܪܩܬ ܠܓܒܪܟܝ؟ ܝܢ ܕܐܟܝ ܝܕܥܬ ܝܐ ܓܒܪܐ ܐܢ ܒܬ ܦܪܩܬ ܠܒܟܬܘܟ؟ ܒܣ ܫܒܘܩ ܟܠ ܚܕ ܢܛܪ ܕܘܟܗ ܐܝܟܐ ܕܐܠܗܐ ܡܘܬܒ ܠܗ ܐܠܗ، ܘܗܕܟܐ ܚܝܐ ܐܝܟ ܕܐܠܗܐ ܩܪܐ ܠܗ ܐܠܗ. ܐܗܐ ܝܠܗ ܩܢܘܢܐ ܕܡܬܘܒܐ ܝܘܢ ܠܟܠܝܗܝ ܥܕܬ̈ܐ. ܐܢ ܐܢܫܐ ܓܙܝܪܐ ܝܗܘܐ ܡܢ ܩܕܡ ܕܦܐܫ ܗܘܐ ܩܪܝܐ، ܠܐ ܕܥܪ ܗܘܐ ܠܥܪܠܘܬܐ. ܘܐܢ ܒܥܪܠܘܬܐ ܝܗܘܐ ܡܢ ܩܕܡ ܕܦܐܫ ܗܘܐ ܩܪܝܐ، ܠܐ ܦܐܫ ܓܙܝܪܐ. ܓܙܘܪܬܐ ܠܐ ܝܠܗ ܡܢܕܝ، ܘܥܪܠܘܬܐ ܠܐ ܝܠܗ ܡܢܕܝ، ܐܠܐ ܢܛܪܬܐ ܕܦܘܩܕܢܐ ܕܐܠܗܐ. ܟܠ ܚܕ ܦܐܫ ܕܐܟܝ ܕܝܗܘܐ ܐܝܡܢ ܕܦܝܫܠܗ ܩܪܝܐ. ܥܒܕܐ ܝܘܬ ܗܘܐ ܐܝܡܢ ܕܦܝܫܠܘܟ ܩܪܝܐ؟ ܠܐ ܬܚܡܢܬ ܒܘܬ ܥܒܕܘܬܐ، ܐܝܢܐ ܐܢ ܡܨܬ ܩܢܬ ܚܐܪܘܬܐ، ܩܢܝ ܠܗ. ܣܒܒ ܗܘ ܕܝܗܘܐ ܥܒܕܐ ܐܝܡܢ ܕܦܝܫܠܗ ܩܪܝܐ ܒܡܪܢ، ܚܐܪܐ ܕܡܪܝܐ ܝܠܗ. ܘܗܘ ܕܝܗܘܐ ܚܐܪܐ ܐܝܡܢ ܕܦܝܫܠܗ ܩܪܝܐ، ܥܒܕܐ ܕܡܫܝܚܐ ܝܠܗ. ܦܝܫܠܘܟܘܢ ܙܒܝܢܐ ܒܛܝܡܐ، ܠܐ ܗܘܝܬܘܢ ܥܒܕ̈ܐ ܕܒܢܝ̈ܢܫܐ. ܐܚܘܢܘ̈ܬܝ، ܟܠ ܐܢܫܐ ܓܘ ܗܝ ܐܗܘܠ ܕܝܗܘܐ ܐܝܡܢ ܕܦܝܫܠܗ ܩܪܝܐ، ܦܐܫ ܓܘܗ ܠܟܣ ܐܠܗܐ. ܐܕܝܐ ܠܒܬܘܠܬ̈ܐ ܠܝܬ ܠܝ ܦܘܩܕܢܐ ܡܢ ܡܪܢ، ܐܝܢܐ ܒܝܗܒܐ ܝܘܢ ܪܥܝܢܝ ܐܝܟ ܚܕ ܕܒܪ̈ܚܡܐ ܕܡܪܝܐ ܦܝܫܠܗ ܡܗܘܡܢܐ. ܒܘܬ ܐܢܢܩܝܘܬܐ ܕܐܗܐ ܙܒܢܐ ܒܚܫܒܐ ܝܘܢ ܨܦܝܝ ܝܠܗ ܠܟܠ ܚܕ ܕܦܐܫ ܐܝܟ ܕܝܠܗ. ܓܒܝܪܐ ܝܘܬ؟ ܠܐ ܛܥܝܬ ܪܦܝܬܐ. ܪܘܦܝܐ ܝܘܬ ܒܟܬܐ؟ ܠܐ ܛܥܝܬ ܠܓܒܪܐ. ܐܝܢܐ ܐܢ ܓܒܪܬ، ܠܐ ܝܘܬ ܒܚܛܝܐ. ܘܐܢ ܒܬܘܠܬܐ ܓܒܪܐ، ܠܐ ܝܠܗ ܒܚܛܝܐ. ܐܝܢܐ ܐܝܬ ܐܘܠܨܢ̈ܐ ܐܪܥܢܝ̈ܐ ܩܐ ܐܢܝ ܕܓܒܪܝ، ܒܘܬ ܕܐܗܐ ܡܘܚܒܢܘܟܘܢ ܒܐܬܝܐ ܝܠܗ. ܐܚܘܢܘ̈ܬܝ، ܒܐܡܪܐ ܝܘܢ ܐܗܐ، ܥܕܢܐ ܟܪܝܬܐ ܝܠܗ. ܡܢ ܐܕܝܐ ܐܢܝ ܕܐܝܬܠܗܘܢ ܒܟܬܬ̈ܐ ܗܕܟܐ ܚܝܝ ܐܝܟ ܕܐܢ ܠܝܬܠܗܘܢ ܒܟܬܬ̈ܐ. ܘܐܢܝ ܕܒܟܝ ܐܝܟ ܕܠܐ ܝܢܐ ܒܒܟܝܐ، ܘܐܢܝ ܕܝܢܐ ܚܕܝ̈ܐ ܐܝܟ ܕܐܢ ܠܐ ܝܢܐ ܚܕܝ̈ܐ، ܘܐܢܝ ܕܙܒܢܝ ܡܢܕܝ ܐܝܟ ܕܐܢ ܠܐ ܝܠܗ ܕܝܗܝ ܕܚܡܝ ܠܗ، ܘܐܢܝ ܕܡܦܠܚܝ ܡܢܕܝܢ̈ܐ ܕܐܗܐ ܕܘܢܝܐ ܐܝܟ ܕܠܐ ܦܝܫܝ ܓܠܝܒܐ ܒܝܗܝ، ܣܒܒ ܐܣܟܝܡܐ ܕܐܗܐ ܕܘܢܝܐ ܥܒܪܢܐ ܝܠܗ. ܗܕܟܐ ܒܥܝܢ ܕܠܐ ܬܚܡܢܝܬܘܢ. ܗܘ ܕܠܝܬ ܠܗ ܒܟܬܐ ܟܐ ܗܘܐ ܒܐܟܠܐ ܚܡ ܕܫܘܠܢܐ ܕܡܪܝܐ ܕܐܟܝ ܕܫܦܪ ܠܡܪܝܐ. ܐܝܢܐ ܗܘ ܕܐܝܬ ܠܗ ܒܟܬܐ ܟܐ ܗܘܐ ܒܐܟܠܐ ܚܡ ܕܫܘܠܢܐ ܕܐܗܐ ܕܘܢܝܐ ܕܐܟܝ ܕܫܦܪ ܠܒܟܬܗ. ܗܕܟܐ ܐܢܫܐ ܦܠܝܐ ܝܠܗ ܒܚܝܠܗ. ܒܟܬܐ ܠܐ ܓܘܪܬܐ ܝܢ ܒܬܘܠܬܐ ܟܐ ܐܟܠܐ ܚܡ ܕܫܘܠܢܐ ܕܡܪܝܐ، ܕܗܘܝܐ ܡܩܘܕܫܬܐ ܒܦܓܪܐ ܘܒܪܘܚܐ. ܐܝܢܐ ܒܟܬܐ ܓܘܪܬܐ ܟܐ ܐܟܠܐ ܚܡ ܕܫܘܠܢܐ ܕܐܗܐ ܕܘܢܝܐ ܕܐܟܝ ܕܫܦܪܐ ܠܓܒܪܗ. ܐܗܐ ܒܐܡܪܐ ܝܘܢ ܠܛܒܬܐ ܕܓܢܘܟܘܢ، ܠܐ ܕܐܣܪܢܘܟܘܢ، ܐܝܢܐ ܕܚܝܝܬܘܢ ܒܐܘܪܚܐ ܕܫܪܪܐ، ܘܠܐ ܗܘܝܬܘܢ ܦܠܝ̈ܐ ܒܚܠܡܬܘܟܘܢ ܠܡܪܝܐ. ܐܢ ܚܕ ܐܢܫܐ ܚܫܒ ܕܠܐ ܝܠܗ ܡܝܩܘܪܐ ܠܒܬܘܠܬܐ ܕܛܠܝܒܗ ܝܠܗ، ܘܒܥܒܪܐ ܝܠܗ ܒܫܢ̈ܐ ܘܒܚܫܒܐ ܘܠܐ ܝܠܗ ܕܓܒܪ، ܥܒܕ ܐܝܟ ܕܒܥܐ، ܠܐ ܝܠܗ ܒܚܛܝܐ، ܫܒܘܩ ܓܒܪܝ. ܐܝܢܐ ܗܘ ܕܩܛܝܥܐ ܝܠܗ ܒܚܝܠܗ ܒܘܬ ܐܗܐ ܫܘܠܐ ܘܠܐ ܝܠܗ ܐܢܢܩܝܬܐ، ܘܐܝܬ ܠܗ ܫܘܠܛܢܐ ܥܠ ܓܢܗ ܘܡܘܬܒܐ ܠܗ ܒܠܒܗ ܘܠܐ ܓܒܪ ܠܒܬܘܠܬܐ، ܐܘܦ ܐܗܐ ܨܦܝܝ ܒܥܒܕܐ ܝܠܗ. ܗܕܟܐ ܗܘ ܕܓܒܪ ܠܒܬܘܠܬܐ ܨܦܝܝ ܒܥܒܕܐ ܝܠܗ، ܘܗܘ ܕܠܐ ܝܠܗ ܒܓܒܪܗ ܒܘܫ ܨܦܝܝ ܒܥܒܕܐ ܝܠܗ. ܒܟܬܐ ܐܣܝܪܬܐ ܝܠܗ ܒܓܒܪܗ ܟܡܐ ܕܚܝܐ ܝܠܗ ܓܒܪܗ. ܐܝܢܐ ܐܢ ܡܐܬ ܓܒܪܗ، ܡܨܝܐ ܓܒܪܐ ܠܡܢ ܕܒܣܡܐ ܠܗ، ܐܝܢܐ ܒܡܪܢ. ܐܝܢܐ ܒܚܝܠܝ ܒܘܫ ܚܕܝܬܐ ܒܬ ܗܘܝܐ ܐܢ ܦܝܫܐ ܐܝܟ ܕܝܠܗ. ܘܐܢܐ ܒܚܫܒܐ ܝܘܢ ܕܐܘܦ ܐܢܐ ܐܝܬ ܠܝ ܪܘܚܐ ܕܐܠܗܐ.